མན་གྱི་རྒྱལ་པོ་རྣམ་གཉིས་ཀྱི་སྒོ་ནས་བསང་། མངའ་རིས་སྨད་ཆ་རོང་ཚན་རྒྱལ་པོའི་སྒོ་ནས་བསང་། བདེ་མཆོག་ལྷ་རི་དར་པའི་སྒོ་ནས་བསང་། བཀྲ་ཤིས་བདུད་བཞི་གཉན་པོའི་སྒོ་ནས་བསང་། ཨ་ལས་ལྕང་སྐྱང་དམར་པོའི་སྒོ་ནས་བསང་། ཀ་ཤུ་ཀོང་ཏྲ་གཉན་པོའི་སྒོ་ནས་བསང་། རང་ཡུལ་ཤེའི་སྒོ་ནས་བསང་། ཞང་ཞུང་གི་སྒོ་ནས་བསང་། ཡུལ་མི་ཆེམ་རེ་ཆོས་སྐྱོང་། དཔལ་སྒམ་དུས་སྟོན་ནི་སྐུ་མགྲོན་གཙོ་བོ། འཛམ་གླིང་ཞི་བདེ་དེད་དཔོན་ལྷ་ཆེན་སྲིད་ཞིའི་གཙུག་རྒྱན་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་རྒྱལ་བ་བསྟན་འཛིན་རྒྱ་མཚོ་མཆོག། དེ་རིང་ཨི་ཉེ་རང་ཨི་ཀ་ཕེབས་ཅེས་ཏེ་ང་ཡ་སོ་རེ་བསོད་ནམས་ཤར། དུས་བཟང་པོ་སོང་། སྐར་མ་བཟང་པོ་ཤར། ཨི་ཀ་ང་ཡི་གྲ་སྒྲིག་མཛད་མཁན་ནི་རང་སྐྱོང་ཚོགས་པའི་སི་སི་ཚོགས་པའི་ཙམ་ཞིག་གི་ཀ་མེམ་བར་བཞུགས་སེ་ཡོད། དེ་ནས་ང་ཏང་ཨི་ཀ་གྲ་སྒྲིག་མཛད་མཁན་ཚང་མའི་ཚབ་ཞུས་སེ་ངས་སྐུ་མདུན་ལ་ཐམས་ཅད་མཁྱེན་པ་ཨི་ཀ་དགའ་བསུ་ཞུས། དེ་ནས་མཉམ་པོ་མཉམ་པོ། It is my great honor and privilege to be present in this august gathering and in the gracious presence of His Holiness. On behalf of the administration of the Union Territory of Ladakh, I extend a warm welcome and also thank His Holiness for blessing this occasion with his presence. Ladakh is known for its uncountable glorious moments, brave heroes, and strong hearts etched in its history. The Sparlam Thuston marks the celebration of the remarkable contributions and achievements of these heroes and seeks to instill a sense of pride among the young generation. This is indeed a historic day when we are privileged to present this award to His Holiness the 14th Dalai Lama Ji Gyalyang Tenzin Gyatso Ji. This award is in fact a symbol of the love and devotion of the people of Ladakh for Your Holiness. Your acceptance of this award has given it a very high prestige and stature. དྲང་སྲོང་ཆེན་པོ་དེ་ལ་དེ་ལྟར་གུས་ཟེར་ནས་རྗེ་རིན་པོ་ཆེས་གསུངས་པ་ནང་བཞིན། ང་རའི་ད་ག་ཡིན་ད། སྟོན་དེའི་རྗེས་སུ་རབ་ཏུ་བྱུང་ནས། ལོ་བཅུ་ཕྲག་ཁ་ཤས་ཤིག་རིང་ལ་དཔེ་ཆ་བལྟས། ད་དེ་ནས་ང་ཚོ་བཙན་བྱོལ་བ་ཆགས་ནས་དཔེ་ཆ་མུ་མཐུད་ནས་ལྟ་གི་ཡོད་རེད། རྒྱལ་བའི་གསུང་ལ་འཇགས་པ་མེད་མེད་ཞིག། ད་བཅོམ་ལྡན་འདས་ཀྱིས་དེ་ནས་གང་ལྟར་སྡེ་སྣོད་གསུམ་བཀའ་སྩལ། བོད་གངས་ཅན་གྱི་ལྗོངས་ཀྱི་རིས་སུ་མ་ཆད་པའི་སྐྱེས་བུ་དམ་པ་མང་པོས་ད་འགྲེལ་པ་དང་ཡང་འགྲེལ་མང་པོ་བརྩམས་ནས། དངོས་གནས་དྲང་གནས་ཀྱི་ཕུལ་དུ་བྱུང་བའི་ལེགས་བཤད་ཡོད་བསྡད་པ་འདི་ཡིན་རེད། ད་སློབ་སྦྱོང་ད་ལྟ་ཡིན་བྱེད་བསྡད་ཀྱི་ཡོད། ཨེ་ནི། དཔེ་ཆ་བལྟས་པའི་དགོས་དོན་འདི་སེམས་རྒྱུད་དུལ་དགོས་ཡོད་རེད། རྒྱུད་མ་དུལ་ན་དཔེ་ཆ་བལྟས་ནས་དགོས་པ་གང་མ་བྱུང་བ་རེད། ས་དེ་འདྲ་ཡིན་དུས་ཙ་ནས་ཉིན་རེ་བཞིན་དུ་སྒོམ་རྒྱག་ཅིག་དང་གཙོ་བོ་བྱང་ཆུབ་ཀྱི་སེམས་སྒོམ་བསྡད་ཀྱི་ཡོད། བྱང་ཆུབ་ཀྱི་སེམས་སྒོམ་ནས་སྙིང་སྟོབས་སྐྱེ་གི་འདུག་བ། ཨེ་ནི། བྱང་ཆུབ་ཀྱི་སེམས་ཀྱི་དཔེ་སེམས་ཤུགས་སྐྱེ་ཡོང་དུས་ཙ་ནས་ཇི་སྲིད་ནམ་མཁའ་གནས་པ་དང་། འགྲོ་བ་ཇི་སྲིད་གནས་གྱུར་པ། ཇི་སྲིད་བདག་ནི་གནས་གྱུར་ན། འགྲོ་བའི་སྡུག་བསྔལ་སེལ་བར་ཤོག། དེ་རིང་ཏན་ཏན་ལ་ང་ཏང་ལ་དྭགས་པའི་མ་དཔལ་ནང་མཉམ་པོ་མ་རྔམ་ནང་མཉམ་པོ་ང་ཏང་མ་བཀའ་དྲིན་ཅན་ནི་བཞག་སོང་། མ་བྱིན་རླབས་ཅན་ནི་བཞག་སོང་། གཞན་ང་ཏང་ང་སྐུ་མདུན་ཡིད་བཞིན་ནོར་བུའི་བཀའ་དྲིན་བརྗོད་དེ་ཚར་ཅེས་མེད། ནམ་ཞིག་ལ་དྭགས་ལ་ཕེབས་འགོ་བཙུགས་པ་ནས་ཕར་ལ་དེ་རིང་ཚག་པ་མུ་མཐུད་དེ་ཐེངས་25་ས་རུག་ཙམ་ལ་དྭགས་ལ་ཆིབས་བསྒྱུར་བཀའ་དྲིན་བསྐྱངས་ང་མཛད། ཡང་དེའོ་མ་ཚད་དུས་འཁོར་དབང་ཆེན་བྱིན་རླབས་ལ་དྭགས་ལ་ཚར་གསུམ་བཀའ་དྲིན་བསྐྱངས་ང་མཛད། ཡང་དེ་རིང་ཞག་པོ་ལ་དྭགས་པ་ཚང་མས་ཚབ་ཞུས་ཏེ་ང་ཏང་ཚང་མས་དད་པ་ནང་དམ་ཚིག་གཙང་མའི་ཐོག་ནས་དྲིན་ཅན་རྩ་བའི་བླ་མ་ཐུགས་རྗེ་ཆེ་ཞུས་ཏེ་ཐུགས་རྗེ་ལེགས་འབུལ་འབུལ་བཞག་ཡིན། སྤྱི་བཏང་ནས་སངས་རྒྱས་ཐུགས་རྗེ་ཅན་ནས་གཟིགས་པ་རྣམ་ལྔ་གཟིགས་ས་ཙོགས་ལ་སྐྱབས་མགོན་རྒྱལ་བའི་དབང་པོ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གིས་འགྲོ་བ་མི་རིགས་ཡོངས་ལ་ཐུགས་བརྩེ་བ་ཆེན་མོའི་ཐོག་ནས་གཟིགས་ས་མཛད་ད་ནོག། དེ་ནང་ནའང་གངས་ཅན་ཧི་མ་ལ་ཡ་པ། དེ་ནང་ནའང་དམིགས་བསལ་དུ་ལ་དྭགས་པ་མ་ཐུགས་བརྩེ་བ་ཆེན་མོའི་ཐོག་ནས་དུས་རྒྱུན་དུ་ཕྱག་ཏུ་འཐམས་ཏེ་ཁོང་གི་ཁྲིད་ད་མཛད་ད་ནོག། ཡང་དེ་རིང་ཨི་སིནྡྷུ་གྷাট་སེང་གེ་གཙང་པོའི་འགྲམ་མེ་ཀ་ང་ཏང་ཨི་དུས་སྐབས་བཟང་པོ་ཕིངས་ཏེ་དྲིན་ཅན་རྩ་བའི་བླ་མ་ང་ཏང་ལ་དྭགས་པ་ཚང་ཀའི་ཕྱོགས་ནས་གཞན་ཅི་འབུལ་གང་འབུལ་ལི་འབུལ་བ་ཙོགས་ཤིག་ལག་སྟོང་མིན་ཙམ་ཞིག་ཡིན་ན་ཟུག་གི་འཇིག་རྟེན་མི་ཡུལ་ལི་ཚུལ་ལ་མ་གཟེངས་རྟགས་ཆུང་ངུན་ཅིག་མཐོང་ང་ཏོ། ཡིན་ནའང་ལ་དྭགས་པ་ཚང་མས་དད་པ་ནང་དམ་ཚིག་གཙང་མ་ཡོད་མཁན་ནི་ཐོག་ནས་འཛམ་བུ་གླིང་པོ་ཁོང་རང་བླ་མ་ཕུལ་མཁན་ནི་ཚུལ་ཡིན་མཁན་བཅོས་ཏེ་དེ་རིང་ལ་དྭགས་པའི་ཡོད་དེ་མེད་དེ་གཟེངས་རྟགས་པོ་དྲིན་ཅན་རྩ་བའི་བླ་མ་ཕུལ་ཅེས་སི་སྐབས་ཐོབ་ཅེས་པ་ང་ཅག་ཚང་མ་མ་བསོད་བདེ་ཅན་ཚོར་ར་བླ་མ་མཁྱེན། ཡང་ང་ཞའི་གསོལ་བ་སྨོན་ལམ་ཞུ་དྲིན་ཅན་རྩ་བའི་བླ་མའི་སྐུ་ཚེ་ཁྲི་ལོ་བརྟན་ཅེས་ནང་འཛམ་བུ་གླིང་ང་ཞི་བདེ་བསྐྲུན་ཅེས་ནང་འགྲོ་བ་མི་རིགས་སི་ནང་མཐུན་འབྲེལ་ཡོང་ཅེས་ནང་ཡང་འཛམ་བུ་གླིང་ངི་ནང་ཁོར་ཡུག་གི་ནང་འགྱུར་བ་ཡོང་མཁན་ཀུན་ག་ཟུག་གི་བླ་མ་སྐུ་མདུན་ནས་འཛམ་བུ་གླིང་ངི་ནང་ ཧ་གོ་སྤེལ་ལ་མཛད་ད་ཏེ་ན་ནང་བཞིན་ལ་ཏེ་ནེ་འཛམ་བུ་གླིང་ངི་མི་རིགས་ཀུན་ནའང་ཏེ་བོའི་ཀ་ལག་ལེན་ཅོ་ཅེས་སི་ང་ཅའི་བརྩོན་འགྲུས་ཨིན། སྨོན་ལམ་ཨིན། ཡང་ཨི་ཙམ་ཞིག་གི་ཀ་ང་ཅ་འགྲིག་བསམས་ཏེ་མ་འདུག་ག་ཕྱིན་ཆད་ནང་དྲིན་ཅན་རྩ་བའི་བླ་མ་སྐུ་མདུན་ང་ཅའི་སྨོན་ལམ་ཨིན། ཉེ་རང་ད་རུང་དགུང་ལོ་ཙམ་ཚག་པ་ཉེ་རང་ཨི་འཛམ་བུ་གླིང་ངི་ཀ་ཐུགས་དམ་ཆགས་ས་མཛད་ནང་ཏེ་ཚག་པ་ང་ཅ་ལ་དྭགས་པ་ཀུན་ཡང་ནས་ཡང་དུ་ཉེ་རང་ངི་ཕྱག་གི་ཐམས་ཏེ་ཕྱག་ཏུ་སྩལ་ཏེ་ཁྲིད་ལ་མཛད་ལོ་ཞུས་ཏེ་ང་ཅའི་ཞུ་བ་ཕུལ་ཅེས་ཨིན། དུས་སྟོན་པོ་ཁེ་ཏེ་ན་བདེན་པ་རང་ལ་དྭགས་པ་མི་མང་སི་དཔལ། ལ་དྭགས་སི་རྒྱལ་རབས་ཨི་ཏུ་བྱོན་ན་ཀ་ཟུག་གི་ང་ཏང་བུད་ཀ་ནེ་རྒྱལ་རབས་སི་ནང་ཁུག་ག་ཏེ་ནེ་དག་ས་ཚང་མའི་མོལ་ལ་ཙོགས་ལ་རྒྱལ་པོ་སེང་གེ་རྣམ་རྒྱལ་དང་ང་ཏང་བླ་མ་སྟག་ཚང་རས་པ་ཏེ་ན་ཙོགས་ལ་ང་ཏང་དཔོན་ནམ་མཁའ་དཔལ་མགོན་ཏེ་ནེ་ཚང་མའི་དུས་ལ་ཏེ་ནེ་ལ་དྭགས་པོ་བདེན་པ་རང་ང་ཏང་གོལ་ཌན་ང་ཏང་པི་རི་ཡོཌ་ཅིག་ང་ཏང་ཞུ་རུག། ཏེ་ནེ་ལ་དྭགས་སི་རྒྱལ་རབས་ནེ་བཏང་སྟེ་དེ་རིང་ཚུགས་པ་ཏེ་ནེ་ཙམ་ཞིག་ང་ཏང་བུད་ཀ་ནེ་ཞག་གུན་ནི་ནང་ང་མི་རྩ་ཅན་གུན་ནི་ཨི་ལ་དྭགས་བཞེངས་ཅེས་སི་ཕི་ཡ་ཁག་བསྣམས་ཏེ་ཡོད། ཏེ་ནེ་ཏེ་ཚང་མ་ཨི་ཏུ་བྱོན་ནང་ཏེ་འོ་ན་བརྗོད་དེ་ནང་ཏེ་འོ་ན་རྩི་བ་ཕུལ་ཅེས་སི་ང་ཏང་འཆར་གཞི་ཞིག་ང་ཏང་ལ་དྭགས་རང་སྐྱོང་ཚོགས་པའི་ཀ་འདིངས་ཏེ་ཏེ་ནེ་2005ནང་ཁུག་ག་ཏེ་ནེ་དཔལ་ལམ་དུས་སྟོན་ནེ་དགའ་སྟོན་སྲིད་ཅེས་འགོ་འཛུགས་རྟེན་འབྲེལ་སོང་ཏོ། གཞན་དཔལ་ལམ་དུས་སྟོན་ཨ་ཝར་ཌ་པོ་ཁེ་ཏེ་ན་བདེན་པ་རང་ལ་དྭགས་སི་མི་མང་སི་ཕི་ཡ་མ་རྩ་ཅན་ཞིག་ནང་མ་རིན་ཅན་ཨ་ཝར་ཌ་ཅིག་ཨིན། ལ་དྭགས་སི་མི་མང་སི་ཕི་ཡ་མ་ཁག་ཅན་ཨ་ཝར་ཌ་ཅིག་ཨིན་ཀྱང་ཨི་ཨ་ཝར་ཌ་པོ་རྩ་བའི་བླ་མ་རྣམ་ཤེས་པོ་ཁོ་རང་ངས་བསམ་མ་རག། དེ་རིང་རྩ་བའི་བླ་མ་གཞན་དང་ང་ཏང་ཨ་ཝར་ཌ་བསྣམས་མཁན་ཅིག་ག་ང་ཏང་ཀོང་གྲེ་ཅུ་ལེ་ཤན་ཞུ་ན་ང་ཏང་ཞུ་ནོག། མ་དེ་རིང་ངས་ལ་དྭགས་སི་མི་མང་སི་ཚབ་ཞུས་ཏེ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ཚོགས་ཆེན་ནི་ཚབ་ཞུས་ཏེ་རྩ་བའི་བླ་མ་དེ་རིང་ངི་དཔལ་ལམ་དུས་སྟོན་པོ་རྣམ་ཤེས་ལ་ངས་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ། རྒྱལ་བའི་དབང་པོ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་སྐུ་ངལ་ལ་འཛེམ་པ་མེད་པ། དེ་ནས་ལ་དྭགས་སི་མི་མང་ལ་ཐུགས་བརྩེ་བ་ཆེན་པོའི་ངང་ནས་དེ་ནས་དེ་རིང་དཔལ་ལམ་དུས་སྟོན་ནས་ཞག་བཟང་པོ་ནང་སྐར་མ་བཟང་པོ་ཞག་ལ་འགྲོ་བ་སྤྱི་ཡ་ནས་བདེ་རྩར་ཕན་པའི་རླབས་ཆེན་གྱི་མཛད་འཕྲིན་བསྐྱངས་པ་དང་ཆེ་བསྟོད་དང་དམིགས་བསལ་ལས་ལ་དྭགས་གཙོས་པའི་ཧི་མ་ལ་ཡའི་རི་རྒྱུད་ལ་བཀའ་དྲིན་བཀའ་སློབ་ཡང་ཡང་ཕེབས་པ་མཛད་ཅེས་སི་ཆེ་བསྟོད་དང་བཀའ་དྲིན་རྗེས་དྲན་གྱི་དེ་ནས་དེ་རིང་ངས་ལ་དྭགས་དཔལ་ལམ་དུས་སྟོན་ནས་གཟེངས་རྟགས་གནང་ཅེས་པ་དེ་ནས་ལ་དྭགས་མི་མང་ཚང་མའི་ནང་བོད་ཕྱི་ནང་གཉིས་ཀྱི་མི་མང་ཚང་མའི་ཚབ་ཞུས་ཏེ་ཐོག་མར་འཚམས་འདྲི་བཀྲ་ཤིས་བདེ་ལེགས་གྲངས་མེད་ཞུ་རྒྱུ། སེམས་སྒོམ་ཅེས་པོ་ཡིན་ཟེར་དེ་རིང་བཀའ་སློབ་སྙིང་བསྡུས་ཕེབས་པ་ར། བྱང་ཆུབ་སེམས་སྒོམ་ཅེས་པའི་ནང་ནས་དེ་ནི་ང་ཏང་ཕན་ཐོགས་པོ་ཅི་ཡོང་འདུག་ཟེར་ན་དེ་ནི་གཙོ་བོ་ང་ཏང་འགྲོ་བ་མི་རིགས་སོ་སོའི་རྒྱུད་ལ་དེ་ནི་བྱང་ཆུབ་ནང་དེ་ནི་དམིགས་བསལ་ལ་དེ་ནི་དེ་ནི་བཀའ་སློབ་བཟང་མོའི་ནང་ནས་གཅིག་གི་དེ་ན་ལ་དྭགས་ས་ན་དེ་ནི་ཆོས་ལུགས་ཡ།